ମୁଇଁ ଗୁଟେ ଲକ୍ଷ୍ୟ କରିକରି କହୁଛେଁ ଆଜ୍ଞାମାନେ। ଯଦି ଫେଲ୍ ହେବା ବଲେ ମତେ ଖରାପ ନାଇଁ ଭାବେ ଆଜ୍ଞାମାନେ। ବାବରେ, ତ ସନ୍ଦେହ କହ ବିଚାର, ସଖୀଲୋ କହ ବିଚାରି, 14 ଚରଣ 11 ନୟନ। 11 ନୟନ। ହଁ। ପଞ୍ଚମୁଖ ଚାରି ଜିହ୍ୱା। ବାସ୍, ବାସ୍। ବାବରେ, ତ ବାବରେ, ଆଜ୍ଞା ଧୀର ମନେ ଶୁଣୁଥିବ, ଆହେ ଧୀର ଜନ ହୋ, ଆହେ ଧୀର ଜନ ହୋ, ଆହେ ଧୀର ଜନ। ଏ ଆଜ୍ଞା ପଚାରିବା କଥା ଏବେ, ଏ ଆଜ୍ଞା ପଚାରିବା କଥା ଦେଖ, ଓ ଭାଗବତର ବିଧାନ ହୋ, ଭାଗବତର ବିଧାନ। ଆଜ୍ଞା ଯାହା ଜାଣି ଅଛି ତାହା ମୁଇଁ କହୁଛି ବହନ ହୋ, କହିବି ବହନ ହୋ, କହିବି ବହନ। ଇଟା ସତ୍ୟ ଯୁଗର କଥା ଆଜ୍ଞା, ମନରେ ବିଚାର ହୋ, ମନରେ ବିଚାର। ଆଜ୍ଞା ସମୁଦ୍ରରେ ଥାଏ ଆଜ୍ଞା, ଆଜ୍ଞା ବାବରେ ସମୁଦ୍ରରେ ନିତି ପ୍ରତି ଆଜ୍ଞା ଥାଏ ସେ କୁମ୍ଭୀର ହୋ, ଥାଏ ସେ କୁମ୍ଭୀର। ସମୁଦ୍ରରେ କୁମ୍ଭୀର ଥାଏ। ବାସ୍, ବାସ୍। ବାବରେ, ସମୁଦ୍ରରେ କୁମ୍ଭୀର ଥାଏ। ଇଆଡ଼େ କାଣା ହେଇଛେ ଆଜ୍ଞା, ଭାଗବତ ଗ୍ରନ୍ଥରେ ଲେଖା ଆଜ୍ଞା, ଅଣକଣ୍ଟକ ବନରେ ଆଜ୍ଞା, ଅଣକଣ୍ଟକ ବନରେ ହୋ। ବାବରେ, ଅଣକଣ୍ଟକ ବନରେ ଆଜ୍ଞା ଗଜ ଚରୁଥିଲା ହୋ, ଗଜ ଚରୁଥିଲା। ହେ ବାବରେ, ଚରୁ ଚରୁ ତାହାକୁ ଯେ, ଆଜ୍ଞା ଚରୁ ଚରୁ ତାହାକୁ ଯେ, ଆଜ୍ଞା ପିଆସ ଲାଗିଲା ହୋ, ପିଆସ ଲାଗିଲା। ବାବରେ, ପିଆସ ଲାଗନ୍ତେ ଗଜ, ପିଆସ ଲାଗନ୍ତେ ଗଜ ହୋ, ସମୁଦ୍ରକୁ ଗଲା ହୋ, ସମୁଦ୍ରକୁ ଗଲା। ବାବରେ, ମନ ଭରି, ତାର ପେଟ ଭରି, ଆର୍ ସମୁଦ୍ରରୁ ଜଳ ପିଉଥିଲା ହୋ, ଜଳ ପାନ କଲା ହୋ, ଜଳ ପିଉଥିଲା। ବାବରେ, ଏ ସମୟେ ଆର୍ କୁମ୍ଭୀରର ନୟନ ପଡ଼ିଲା ହୋ, ତାହାକୁ ଦେଖିଲା। ଆଜ୍ଞା 7 ଦିନ ଆର୍ ଉପବାସେ, ଆର୍ 7 ଦିନ ଉପବାସେ ସେ କୁମ୍ଭୀର ଥିଲା ହୋ, ସେ କୁମ୍ଭୀର ଥିଲା। ବାବରେ, ଗଜକୁ ଦେଖନ୍ତେ ତାର ଚରଣ, ଆର୍ ଚରଣ ଧୋଇଲା ହୋ, ଚରଣ ଧୋଇଲା। ବାବରେ, ତ କୁମ୍ଭୀର ଭାବୁଛେ, ମୁଇଁ ଏତେ ଦିନ ଭୁକିଲା ଥିଲି, ଆଜି ହସ୍ତି ଗୁଟେକେ ମୁଇଁ ପାଇଛେଁ। ହାଁ, ଇଟା ମୋର୍ ମନ ଭରି ପେଟ ଭରି ଖାଇମି ବୋଲିକିରି, ବାବରେ, ତାର ଚରଣକେ ଧରିକିରି, ବାବରେ, ସମୁଦ୍ର ଭିତରକେ ଓଟାରି ଓଟାରି ନଉଛେ। ବାବରେ, ଏଇ ସମୟରେ ଆଜ୍ଞା ଗଜ କୁମ୍ଭୀରର ଯୁଦ୍ଧ ଲାଗିଲା ଓପାର, ଲାଗିଲା ଓପାର। ଆଜ୍ଞା, 10 ସହସ୍ର ବର୍ଷ ବିତି ଗଲା ଯେ ବଛର, ଗଲା ଯେ ବଛର। ବାବରେ, ଗଜ କୁମ୍ଭୀର ଯୁଦ୍ଧ 10 ସହସ୍ର ବର୍ଷ ଚାଲିଛେ। ବାବରେ, ହେଲେ ଗଜ କେତେବେଳେ ନାଇଁ ପାରବାର କୁମ୍ଭୀରକେ। ଭିତରକେ, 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 ଭିତରେ ଯେତେବେଳେ ଟାଣି ନେଇଗଲା, ନେଇଗଲା। ଗଜ ଚିନ୍ତା କଲା, ପ୍ରଭୁ, ଆର୍ ମୋର୍ ଅନ୍ୟ ଉପାୟ ନାହିଁ ନ ବଏଲା। ବାବରେ, ଆର୍ କାଁ କଲା? ବାବରେ, ଆରତେ ଡାକିଲା ଗଜ। ବାବରେ, ଆରତେ ଡାକିଲା ଗଜ, ଓ ମତେ ରଖ ନାରାୟଣ, ରଖ ନାରାୟଣ। ପ୍ରଭୁ ତୁମ୍ଭେ ନ ରଖିଲେ ଆଜି ମୋର ଗଲା ଏ ଜୀବନ, ଗଲା ମୋର ଜୀବନ, ଗଲା ମୋର ଜୀବନ। ଯେତେବେଳେ ଆର୍ତ୍ତ ଚିତ୍କାର କଲା ଗଜ, ବାବରେ, ଆର୍ତ୍ତ ଚିତ୍କାର ଯେତେବେଳେ ଗଜ କଲା, ସେଇ ସମୟରେ ବୈକୁଣ୍ଠରେ ଭଗବାନ ଲକ୍ଷ୍ମୀ ନାରାୟଣ ଥିଲେ। ରଖିଲି, ରଖିଲି। ଯେତେବେଳେ ରଖିଲି ବୋଲୁଛନ୍। ଲକ୍ଷ୍ମୀ ବୋଇଲେ, ପ୍ରଭୁ, ତୁମେ କାହାକେ ରଖଲ? ରଖଲ। ହଁ, ପଶା ଖେଳୁଛନ୍ ଲକ୍ଷ୍ମୀ ଏବଂ ନାରାୟଣ ଭଗବାନ। ସେଇ ସମୟରେ ରଖିଲି, ରଖିଲି ବୋଲୁଛନ୍। ପଶା ଖେଳୁଛ କି ତୁମେ କାହାକେ ରଖଲ? କାହାକେ ରଖଲ? ନାଇଁ, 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 ବୋଇଲେ ପଶା ଛାଡ଼ିଦେଲେ। ଆଚ୍ଛା। ପଶା ଖେଳକେ ଛାଡ଼ିକରି, ବାବରେ, ଲକ୍ଷ୍ମୀ ନାରାୟଣ କାଁ କରିଛନ୍? କାଁ କରିଛନ୍? ବାବରେ, ଗରୁଡ଼ ପୃଷ୍ଠରେ ବସିଲେ। ଆଚ୍ଛା। ବାବରେ, ଖଗ ପୃଷ୍ଠରେ ବସିଲେ। ବାବରେ, ଆର୍ ଆସୁଛନ୍। ଆସୁଛନ୍। କେନକେ ଆସିଲେ? କେନକେ? ସମୁଦ୍ର କୂଳକେ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବରେ, ସେ ସମୁଦ୍ର କୂଳରେ ଗଜ ଏବଂ କୁମ୍ଭୀର ଯୁଦ୍ଧ ଲାଗୁଛନ୍। ଯୁଦ୍ଧ ଲାଗୁଛନ୍। ବୁଝିପାରୁଛୁ? ବାବୁ, ଏବଂ ଲକ୍ଷ୍ମୀ ନାରାୟଣ, ଲକ୍ଷ୍ମୀ ନାରାୟଣ କାଁ କରିଛନ୍? କାଁ କରିଛନ୍? ବାବରେ, ଗରୁଡ଼ ପୃଷ୍ଠରେ ବସିକିରି କେନକେ ଆସୁଛନ୍? କେନକେ? ସମୁଦ୍ର କୂଳକେ ଆସୁଛନ୍। ବେଶ ବେ। ବାବରେ, ସେ ସମୟରେ ଆଜ୍ଞା ଗଜର ଯେ ଚାରି ଗୋଡ଼, ଆଜ୍ଞା ଗଜର ଯେ ଚାରି ଗୋଡ଼, କୁମ୍ଭୀର ଚାରି ଗୋଡ଼, କୁମ୍ଭୀର ଚାରି ଗୋଡ଼। ଆଜ୍ଞା ଲକ୍ଷ୍ମୀ ନାରାୟଣଙ୍କର ପୁଣି ଚାରି ଗୋଡ଼, ପୁଣି ଚାରି ଗୋଡ଼, ପୁଣି ଚାରି ଗୋଡ଼। ଆଜ୍ଞା ଲକ୍ଷ୍ମୀ ନାରାୟଣଙ୍କର ପୁଣି ଚାରି ଗୋଡ଼, ପୁଣି ଚାରି ଗୋଡ଼। ବାବରେ, ବେନି ଗୋଡ଼ ଅଛଇ ଯେ ଦେଖ ଯେ ଗରୁଡ଼, ଦେଖ ଯେ ଗରୁଡ଼। ବାବରେ, କେତଟା ଗୋଡ଼ ହେଲା ବା ଚରଣ ହେଲା? ବାବରେ, ଗଜ ଏବଂ କୁମ୍ଭୀର ଚାର ଚାର 8। ଲକ୍ଷ୍ମୀ ଏବଂ ନାରାୟଣଙ୍କର ଚାର ଚାର ତିରି 12 ହେଲା। ଏବଂ ବାବରେ, ଆର୍ ବେନି ଗୋଡ଼ କାହାର? କାହାର? ବାବରେ, ଗରୁଡ଼ର। ଆଚ୍ଛା। ହଁ? ଦୁଇଟା। ତାଙ୍କର ଦୁଇଟା। ଚାର ତିରି 12 ଏବଂ ଦୁଇଟା। କେତେଟା ହେଲା? କେତେଟା ହେଲା? 14ଟା ଚରଣ। 14ଟା। ଏଟା 14ଟା ଚରଣ ଲଗାଲି ଆଜ୍ଞା, ଫେନ୍ ଆଗକେ ଲଗେଇ ପାରମି କି ନି ଯେ କିଏ ଜାନେ। ବାବରେ, 14 ଚରଣ ତ ପାଇଲେ। 14 ଚରଣ। ହଁ। ତାପରେ ପଞ୍ଚମୁଖ। ପଞ୍ଚମୁଖ। ଆଜ୍ଞା, କହୁଛେଁ ଆଜ୍ଞା। ଅଧେ କାଁ ଗୁଟେ ଗୁଟେ କରି କହେମି ଆଜ୍ଞା, ଭାବି କରି କହୁଛେଁ। ଏଟା ପଏଟା କରିଛେଁ କାଁ ଆଜ୍ଞା? ହରବର ହେଲେ ହେବା କାଁ ଭାଇ? ଭିଡ଼ ପାଣି ପଥର କାଟ, ହରବର ହେଲେ ହାଣ୍ଡି ଫାଣ୍ଡି ଫାଟି ଯିବା। ଆର୍ ନାଇଁ କାଟି ପାରେ। 14 ଚରଣ, ହଁ, 11 ନୟନ କହେମା ଆଜ୍ଞା, ଟିକେ। ପଞ୍ଚମୁଖ। କାର କାରଟା ପାଞ୍ଚଟା ମୁଖ? ବାବରେ, ଗରୁଡ଼ ଏକ, ଲକ୍ଷ୍ମୀ ଦୁଇ, ନାରାୟଣ ତିନ, ହଁ, ନାରାୟଣ ତିନ, ଏବଂ ଗଜ ଏବଂ କୁମ୍ଭୀର ପାଞ୍ଚଟା ମୁଖ। ଚାରି ଜିହ୍ୱା, ଚାରଟା ଜିହ୍ୱା। ବାବରେ, ଜିଭ, ତାର ଅର୍ଥ ହେଲା ଜିଭ ଚାରଟା ଆଜ୍ଞା। କାର କାରଟା ଅଛେ? ଲକ୍ଷ୍ମୀଙ୍କର ଗୁଟେ ଜିହ୍ୱା, ନାରାୟଣଙ୍କର ଗୁଟେ ଜିହ୍ୱା। ବାବରେ, ଏବଂ ଗରୁଡ଼ ପକ୍ଷୀଙ୍କର ଗୁଟେ ଜିହ୍ୱା, ତିନଟା ହେଲା। ଏବଂ ଗଜର ଗୁଟେ ଜିହ୍ୱା। ଆଜ୍ଞା, କୁମ୍ଭୀରର ଜିହ୍ୱା ନାହିଁ, ଆଜ୍ଞା, କୁମ୍ଭୀରର ଜିଭ୍ବା ନାଇଁ, ଏ ତ ପୁରାଣର ମତ ହୋ, ପୁରାଣର ମତ। ଆଜ୍ଞା, ମତ୍ସ୍ୟ ପୁରାଣର ଲେଖା, ଆଜ୍ଞା, ମତ୍ସ୍ୟ ପୁରାଣର ଲେଖା, କହିଲେ ପଣ୍ଡିତ ହୋ, କହିଲେ ପଣ୍ଡିତ। ବାବରେ, ଇ ତ ଇ ସମୟରେ କାଣା ହେଲା? ଇ ଜିହ୍ୱା ନାଇଁ ନ କାହାର। ବାବରେ, ଜିହ୍ୱା କାହାର ନାଇଁ ନ। ବାବରେ, କୁମ୍ଭୀରର ଜିହ୍ୱା ନାଇଁ। କାହିଁକି? ମତ୍ସ୍ୟ ପୁରାଣର ବାବରେ, ବିପ୍ର କାମପାଳ କୃତ। ମତ୍ସ୍ୟ ପୁରାଣ କିଏ ଲେଖିଛନ୍? କାମପାଳ ଦାସ ଲେଖିଛନ୍। ଆଚ୍ଛା। ସେ କାମପାଳ ଯେତେବେଳେ ଲେଖିଛନ୍, ଗରୁଡ଼ ଏବଂ ସର୍ପ, ଇ ଦୁଇ ଜଣ କେତେବେଳେ ନାଇଁ ପଟନ୍। ନାଇଁ ପଟନ୍। ବାବରେ, ଗରୁଡ଼ ସଙ୍ଗରେ ଯେବେ ସର୍ପ ଯୁଦ୍ଧ କଲେ ହୋ, ସର୍ପ ଯୁଦ୍ଧ କଲେ। ବାବରେ, ଏ ଦେଖ, ବାବରେ, କୁମ୍ଭୀର ସଙ୍ଗରେ ଯେବେ ସର୍ପ ଯୁଦ୍ଧ କଲେ ହୋ, ସର୍ପ ଯୁଦ୍ଧ କଲେ। ବାବରେ, କୁମ୍ଭୀରର ଜିହ୍ୱା ଏକ ସର୍ପ ନେଇଗଲେ ହୋ, ସର୍ପ ନେଇଗଲେ ହୋ, ସର୍ପ ନେଇଗଲେ। ଆହା। ତେଣୁକରି ବାବରେ, ସର୍ପର ଦୁଇଟା ଜିହ୍ୱା ଥାଏ ଆଜ୍ଞା ମାନେ, ଆପଣମାନେ ଜାଣିଥାନ୍। ହେଲେ କୁମ୍ଭୀରର ଜିହ୍ୱା ନାଇଁ। ନାଇଁ। ଏଟା ପୁରାଣ ମତ। ବାବରେ, ଜିହ୍ୱା ଚାରି ଗଲା, ପଞ୍ଚମୁଖ ଗଲା, 14 ଚରଣ ଗଲା ଏବଂ 11 ନୟନ। 11 ନୟନ। 11 ନୟନ କାହାର କାହାର? ଆଜ୍ଞା, ପାଞ୍ଚ ଜଣଙ୍କର ଆଜ୍ଞା, ଆଜ୍ଞା, ପାଞ୍ଚ ଜଣଙ୍କର ଆଜ୍ଞା ହୋ, ଆଜ୍ଞା, ପାଞ୍ଚ ଜଣଙ୍କର ଆଜ୍ଞା, 10ଟି ନୟନ ହୋ, 10ଟି ନୟନ ହୋ, 10ଟି ନୟନ। ଆଜ୍ଞା, ପାଞ୍ଚ ଜଣଙ୍କର ଦେଖ ହୋ, 10ଟି ନୟନ ହୋ, 10ଟି ନୟନ। ବାବୁରେ, ଇ ପାଞ୍ଚ ଜଣଙ୍କର ତ 10ଟା ନୟନ। ନୟନ। ହାତୀର ଯୁଡ଼େ ନୟନ। ଯୁଡ଼େ ନୟନ। କୁମ୍ଭୀରର ଯୁଡ଼େ ନୟନ। ନୟନ। ଲକ୍ଷ୍ମୀ ଏବଂ ନାରାୟଣଙ୍କର ଦୁଇ ଦୁଇଟା ନୟନ। ହଁ? ଏବଂ ଗରୁଡ଼ର ଯୁଡ଼େ ନୟନ। ଇ ପାଞ୍ଚ ଜଣଙ୍କର ଆଜ୍ଞା 10ଟା ନୟନ ହେଲା। ହେଲେ ହସ୍ତି କାଁ କରିଥିଲା? କାଁ କରିଥିଲା? ବାବୁରେ, ବାବୁରେ, ଆଜ୍ଞା, ପଦ୍ମ ଫୁଲ ଏକ ଶୁଣ୍ଢେ ଧରିଥାଏ ଜାଣ, ଧରିଥାଏ ଜାଣ। ଏ ପ୍ରଭୁ, କି ଦେଇ ପୂଜିବି ପ୍ରଭୁ, ଆର୍ କି ଦେଇ ପୂଜିବି ପ୍ରଭୁ, ଆହେ ନାରାୟଣ, ଆହେ ନାରାୟଣ। ବାବରେ, ବାବରେ, ଗଜରାଜ ବଏଲା, ଇ ମହାସମୁଦ୍ର ତୁମକୁ କାଣା ଦେଇ ପାରମି ପ୍ରଭୁ? ବଏଲା, ବାବରେ, ତାର ଶୁଣ୍ଢରେ ସେ ସମୁଦ୍ରରୁ ଗୁଟେ ପଦ୍ମଟେ ଧରିକିରି, ପ୍ରଭୁ, ଇଟା ତୁମକୁ ଦଉଛେଁ ବୋଲିକିରି, ସେ ପଦ୍ମ ଗୁଟେ ଶୁଣ୍ଢରେ ତାଙ୍କର ଧରିକିରି ପ୍ରଭୁଙ୍କୁ ଅର୍ପଣ କରୁଥାଏ। ହେଲେ ପଦ୍ମ ନୟନ ସହିତ ତୁଳନା କରିଛନ୍ ପଣ୍ଡିତ ମାନେ। ବାବରେ, ପଦ୍ମ ଗୁଟେ ନୟନ। ପଦ୍ମ ନୟନ। ପଦ୍ମ ଲୋଚନ। ଇଟା କହେସନ୍ ଆଜ୍ଞା ମାନେ। ଆଚ୍ଛା। ପଦ୍ମ ଲୋଚନ ବି ମଧ୍ୟ କହେସନ୍। ବାବରେ, ଏଣୁକରି, ବାବରେ, ପଦ୍ମ ଲୋଚନ, ଲୋଚନ ଯାହା ଏବଂ ପଦ୍ମ ତାହା। ଏଣୁକରି ବାବରେ, ତ ଇଟା ହେଲା 11ଟା ନୟନ। ନୟନ। ଆଁ? ଆର୍ ଗୁଟେ ଆଡ଼େ ଯଦି କହେମା ବଏଲେ, ଆଜ୍ଞା, ହସ୍ତୀର ଯେ ତାଳୁକାରେ ଏକ ନେତ୍ର ଥାଏ ହୋ, ଏକ ନେତ୍ର ଥାଏ। ବାବରେ, ହସ୍ତୀର ଯେ ତାଳୁକାରେ ନେତ୍ର ଏକ ଥାଏ ହୋ, ନେତ୍ର ଏକ ଥାଏ। ବାବୁରେ, ହସ୍ତୀର ତାଳୁକାରେ ଗୁଟେ ନେତ୍ର ଥାଏ। ଆଚ୍ଛା, ଆଚ୍ଛା। ହେଁ? ହଏ। ଯଦି ତାହାକେ ବି ମିଶାମା ବଏଲେ, ବାବୁରେ, ଇଆଡ଼େ 11ଟା ହେବା, ହଏ। ଆର୍ ପଦ୍ମକେ ଯଦି ଧରମା ବଏଲେ, ସିଆଡ଼େ କାଣା ହେବା? ବାବୁରେ, ସିଆଡ଼େ ବି 11ଟା ହେବା। 11ଟା ହେବା। ବାବୁରେ, ଇଟା ଭାଗବତର କଥା ଆଜ୍ଞା, ଜଗନ୍ନାଥ ଦାସଙ୍କର ଲେଖା। ହଏ। ଯାହା ଜାଣିଥିଲି କୀଟ କିଙ୍କର ଆପଣଙ୍କର ପୁଅ ଭଳିଆ ମୁଇଁ ଗୁଟେ କଥାଟେ କହିଲି ଆଜ୍ଞା, କିଛି ଦୋଷାଦୋଷ ଥିବା, ହଏ। କ୍ଷମା କରିବେ ଦର୍ଶକ ବନ୍ଧୁ। ବେଶ, ବେଶ। ତାହେଲେ ଆର୍ ଗୁଟେ କଥା ଯିମା। କାଣା ବାବୁ? ରାଧାଙ୍କର ମୃତ୍ୟୁସ୍ଥଳୀ କେଉଁ ଜାଗାରେ? ବେଶ, ବେଶ। ବ୍ରହ୍ମବୈବର୍ତ୍ତ ପୁରାଣ। ଆଚ୍ଛା। ଚତୁର୍ଥ ଖଣ୍ଡର କଥା। ଆଚ୍ଛା, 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 ଆଚ୍ଛା। ହଁ? ହଏ। କୃଷ୍ଣ ଭଗବାନ ଯେତେବେଳେ ପଲେଇ ଯାଇଛନ୍ କେନ୍‌କେ? କେନ୍‌କେ? ବାବରେ, କୃଷ୍ଣ ଭଗବାନ ଆଜ୍ଞା, ହଏ। ଏଠାର ଅନେକ ମତ ଥାଏ। ଆଚ୍ଛା, ଆଚ୍ଛା, ଆଚ୍ଛା। ମୁଇଁ ଗୁଟେ ମତ କହେମି, ବ୍ରହ୍ମବୈବର୍ତ୍ତ ପୁରାଣର କଥା କହେମି। ହଁ, ଏତାର ଅନେକ ମତ ଥାଏ। ହେଲେ ବ୍ରହ୍ମବୈବର୍ତ୍ତ ପୁରାଣର କଥାଟେ ମୁଇଁ କହୁଛେ। ବାସ୍, ବାସ୍। ହେଲେ ବାବୁରେ, କାଣା ହେଇଛେ? କାଣା ହେଇଛେ? ବାବୁରେ, କଦଳୀ ବନର ନିର୍ଜନ ସ୍ଥାନ ଆର ପଙ୍କଜ ପତ୍ରରେ ଲେପି ଚନ୍ଦନ। ବାବୁ, କୃଷ୍ଣ ଭଗବାନ ଯେତେବେଳେ ପଲେଇ ଯାଇଛନ୍ କେନ୍‌କେ? କେନ୍‌କେ? ମଥୁରାକେ। ହଁ। କୃଷ୍ଣ ଭଗବାନକୁ ଝୁରି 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 କରି, ହଁ। ରାଧା ଦେବୀ ଚିନ୍ତା କଲେ, ଆର୍ ମୁଇଁ ଗୋପପୁରରେ ରହେମି କାଁ କରି? ଆର୍ କାର୍ ଲାଗି ରହେମି ମୁଇଁ? ହଁ। ବଏଲେ, ବାବୁରେ, ଧୈର୍ଯ୍ୟ ଧରି ନାଇଁ ପାରଲେ, କାଁ କଲେ? କାଁ କଲେ? ବାବୁରେ, କଦଳୀ ବନ, ବୃନ୍ଦାବନର ଗୁଟେ ବନ ହଉଛେ କଦଳୀ ବନ। ଆଚ୍ଛା, ଆଚ୍ଛା। ବାବୁରେ, ବୃନ୍ଦାବନ କାହାକେ କୁହାଯାଏ? ଆଜ୍ଞା, ଦ୍ୱାଦଶଟା ବନକେ ନେଇକରି ଗୁଟେ ବୃନ୍ଦାବନ। ହଏ। ଦ୍ୱାଦଶଟା ବନ ବଏଲେ 12ଟା ବନକେ ସମାରୋହରେ ଗୋଟିଏ ବୃନ୍ଦାବନ। ଆର୍ ସେଇ ଗୋଟିଏ ବୃନ୍ଦାବନର ବାବୁରେ ଗୋଟିଏ ବନ ହେଲା, ବାବୁରେ, କଦଳୀ ବନ। ଆଜ୍ଞା, କଦଳୀ ବନର ନିର୍ଜନ ସ୍ଥାନ, ପଙ୍କଜ ପତ୍ରରେ ଲେପି ଚନ୍ଦନ। ଆନନ୍ଦେ ତାହାକୁ ବିଞ୍ଛଣା କରି, ଆର୍ ମଳିନ ଅମ୍ବର ପିନ୍ଧିଣ ଗୋରୀ ଯେ। ବାବୁରେ, କରିଥିଲେଟି ଶୟନ। ବାବୁରେ, କରିଥିଲେଟି ଶୟନ। ହଁ। ବାବୁରେ, କୃଷ୍ଣଙ୍କୁ ଡାକିଣ କୃଷ୍ଣ କୋଳେ ଧରି। ହଁ। ବାବୁରେ, କୃଷ୍ଣଙ୍କୁ ଡାକିଣ କୃଷ୍ଣ କୋଳେ ଧରି। ହଁ। ରାଧାଙ୍କର ଗଲା ପରାଣ ହୋ ସୁଜ୍ଞଜନ। ରାଧାଙ୍କର ଗଲା ପରାଣ ସୁଜ୍ଞଜନ। ଦେଖ ସେ କଦଳୀ ବନ ସୁଜ୍ଞଜନ। ବ୍ରହ୍ମବୈବର୍ତ୍ତ ପୁରାଣ ସୁଜ୍ଞଜନ। ବ୍ରହ୍ମବୈବର୍ତ୍ତ ପୁରାଣ। ବ୍ରହ୍ମବୈବର୍ତ୍ତ ପୁରାଣ ସୁଜ୍ଞଜନ। ପଦ ଯୋଡ଼ିଲେ ବିପିନ ସୁଜ୍ଞଜନ। ପଦ ଯୋଡ଼ିଲେ ବିପିନ। ବାବରେ, ତ ସେଇ କଦଳୀ ବନର ନିର୍ଜନ ସ୍ଥାନ, ପଙ୍କଜ ପତ୍ରରେ ଲେପି ଚନ୍ଦନ, ଆନନ୍ଦେ ତାହାକୁ ବିଛଣା କରି, ଆଚ୍ଛା। ମଳିନ ଅମ୍ବର ପିନ୍ଧିଣ ଗୋରୀ ଯେ କରିଥିଲେଟି ଶୟନ। ବାସ୍, ବାସ୍। ବାବରେ, ଯେତେବେଳେ ଜୀବ ଗଲା ବେଲକେ ଭଗବାନଙ୍କୁ ଡାକିଦେଲେ, ହଁ, ହଁ। ଆର୍ ଭଗବାନଙ୍କର କୋଳରେ ତାଙ୍କର ଜୀବନଟା ପଲେଇଗଲା। ପଲେଇଗଲା। ବାବରେ, ଭଗବାନଙ୍କର କେନ୍ ଜାଗା, ରାଧା ଦେବୀ କେନ୍ ଜାଗାରେ ବୋଲିଥିଲେ? କେନ୍ ଜାଗାରେ? ସେଟା ହଉଛି କଦଳୀ ବନର, ଆଚ୍ଛା। ନିର୍ଜନ ସ୍ଥାନ, ହଁ। ପଙ୍କଜ ପତ୍ରରେ ଲେପି ଚନ୍ଦନ, ପଦ୍ମ ପତ୍ରରେ ବାବରେ ଚନ୍ଦନ ଲେପନ କରିଦେଲେ। ବାବରେ। ମଳିନ ଅମ୍ବର ପିନ୍ଧି କରି, ହଁ। ବାବରେ, ସେ ଜାଗାରେ ହେ କୃଷ୍ଣ, ହେ କୃଷ୍ଣ, ହେ କୃଷ୍ଣ, ହେ କୃଷ୍ଣ ବୋଲି ବୋଲି, ଆଚ୍ଛା, ବୋଲି, ଆଚ୍ଛା, ବୋଲି, ଆଚ୍ଛା। ଅନେକ ଦିନ ବିତିଗଲା। ହଁ। କୃଷ୍ଣଙ୍କୁ ଯେତେବେଳେ ଲାଷ୍ଟ ସମୟରେ ସ୍ମରଣା କଲେ, କୃଷ୍ଣ ଭଗବାନ ପଳେଇ ଆସିଲେ, ଆର୍ କୃଷ୍ଣଙ୍କର କୋଳରେ ବସିକିରି, ହଁ। ରାଧାଙ୍କର ପ୍ରାଣ ବାବରେ ପଲେଇଗଲା। ପଲେଇଗଲା। ବାବୁ, ତ ତେଣୁକରି ଆମେ ଆଗକେ ଯିବାକେ ପଡ଼ା, ସେ ରାଧା କୃଷ୍ଣଙ୍କ ଲୀଳା ଟିକେ ଆଜି ଆରମ୍ଭ କର୍ମା। ହେଲେ ବାବୁରେ, ହେଲେ ରାଧା ମାଇ ଆସିଥିଲେ, ତାଙ୍କର ନାଁ ଗାଁ କହିକି ଯାଇଛନ୍। ଆମର ବି ନାଁ ଗାଁ ଟିକେ ଆମେ କହେମାର୍ ଯିମା। ମୁଇଁ ତ ଭକ୍ତର ମନ, ମୁଇଁ ତ ଭକ୍ତର ଧନ, ମୁଇଁ ତ ଭକ୍ତର ଜୀବନ। ବାବୁରେ, ଦଣ୍ଡ ମହର୍ଷି କେନ୍ ଗୀତ ଲାଗି ମିଲିଥିଲା? ସେ ଗୀତଟା ପଦେ ଗାଇଦେମା। ଦଣ୍ଡ ମହର୍ଷି କିଏ ସମ୍ମାନ ଦେଇଥିଲେ? ବାବୁରେ, ହାଇଦ୍ରାବାଦରେ ଆମର ପ୍ଲାନିଂ ମିନିଷ୍ଟର ରାଜେନ୍ଦ୍ର ଢୋଲକିଆ। ଆଚ୍ଛା, ଆଚ୍ଛା, ଆଚ୍ଛା। ତାଙ୍କର ନାଁ ହଉଛେ ରାଜେନ୍ଦ୍ର ଢୋଲକିଆ। ଆଚ୍ଛା। ସେ ହଉଛନ୍ତି ପ୍ଲାନିଂ ମିନିଷ୍ଟର। ବାବୁରେ, ସେ ମନ୍ତ୍ରୀ ମତେ ଦଣ୍ଡ ମହର୍ଷି ସମ୍ମାନ ଦେଇଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ ଗୀତ ଲାଗି? କେନ୍ ଗୀତ ଲାଗି? ଆରେ ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି, ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି, ନାମ ମୋର ଦେଲେ ଗାର୍ଗ୍ୟ ତପୋଚାରୀ ସେ ବିଚାରୀ। ହେ ନାମ ମୋର ଦେଲେ ଗାର୍ଗ୍ୟ ତପୋଚାରୀ ସେ ବିଚାରୀ। କୃଷ୍ଣ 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 ବୋଲି, କୃଷ୍ଣ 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 ବୋଲି। ଥିଲେ ତ୍ରିଦଶ ଦେବତା ପୁରୀ ସେ ବିଚାରୀ। ଥିଲେ ତ୍ରିଦଶ ଦେବତା ପୁରୀ ସେ ବିଚାରୀ। କୃଷ୍ଣ କୃଷ୍ଣ। କୃଷ୍ଣ ବୋଲି, କୃଷ୍ଣ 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 ବୋଲି। ବାବରେ, ହେଲେ କୃଷ୍ଣ ଭଗବାନଙ୍କର ନାଁଟା କେନ୍ ଜାଗାରେ ହେଇଛେ? କେନ୍ ଜାଗାରେ? ବାବରେ, ଗୋପପୁରରେ ନନ୍ଦ ରାଜା ଘରନେ ହେଇଛେ। ବେଶ ବା। ହେଲେ ଭଗବାନ ଜନ୍ମ ହେଲେ କେନ୍ ଜାଗାରେ? କେନ୍ ଜାଗାରେ? ମଥୁରାରେ ଜନ୍ମ ହେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବରେ, ହଁ। ଛଅ ଛଅଟା ପିଲାକେ କଂସ କଚରେ କଚରେ ମାରିଦେଲା ଦେବକୀଙ୍କର। ବାବରେ, ସେ ଛଅଟା ପିଲାମାନେ କିଏ? କିଏ? ବାବରେ, ବିକ୍ରମ, ବେଳାଳ, ସେ ବୀରସେନ, ବୀରବାହୁ, ବୀର ବୈନେତ୍ର ପୁଣ, ଆଚ୍ଛା। ୟାଙ୍କୁ କଚାଡ଼ିଲା ସେ କଂସ ଦାରୁଣ। ଆଚ୍ଛା। ଇ ଛଅଟା ପିଲାକେ, କିଏ? ବାବରେ, କଂସ କଚରେ କଚରେ କରି ମାରିଦେଲା। ମାରିଦେଲା। ମୋର ପିତା ମାତା ଦେବକୀ ଏବଂ ବସୁଦେବ କାଁ କଲେ? କାଁ କଲେ? ମତେ ଇ ମୋର ପୁଅଟା ହେଲେ, ହଏ। ବଞ୍ଚି ଥାଉ ହେଲେ, ଆର୍ ମୁଇଁ କେତେ ଜନମ କରି ପାରମି, ମୋର ବୟସ ଗଲାନ। ଆଚ୍ଛା, ଆଚ୍ଛା। ଇ ମୋର ପୁଅ ଅରଣ୍ୟରେ ଥିଲେ ବି ମୋରଟା ବଇଲେ, ହଏ। ଆର୍ ମତେ ବଟେଇ ଦେଲେ ଗୋପପୁରକେ। ଗୋପପୁରକେ। ବସୁଦେବ ମତେ ତମ ବାପା ତାରେ ଧରିକି ଯାଉଛନ୍। ହଁ, ହଁ। ବାବରେ, ହଁ। ବାବରେ, ବସୁଦେବ ନେବା ବେଳରେ ଉଗ୍ରସେନ ବାଟେ ଓଗାଳେ, ଉଗ୍ରସେନ ସେ ବାଟେ ଓଗାଳେ। ଚତୁର୍ଦ୍ଧା ମୂରତି ମୋର ଉଗ୍ରସେନ ଦେଖି, ଚତୁର୍ଦ୍ଧା ମୂରତି ମୋର ଉଗ୍ରସେନ ଦେଖି, ବୋଲେ ନିସ୍ତରିଲି, ନିସ୍ତରିଲି ସେ ବିଚାରି। ବୋଲେ ନିସ୍ତରିଲି, ନିସ୍ତରିଲି ସେ ବିଚାରି। କୃଷ୍ଣ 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 ବୋଲି, କୃଷ୍ଣ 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 ବୋଲି। ବାବରେ, ପ୍ରଥମରେ ଭଗବାନଙ୍କୁ କିଏ ଦେଖିଥିଲା? କିଏ? ଉଗ୍ରସେନ ଦେଖିଥିଲେ ଭଗବାନଙ୍କ ଚତୁର୍ଦ୍ଧା ମୂର୍ତ୍ତି। ଆଚ୍ଛା, ଆଚ୍ଛା, ଆଚ୍ଛା। ତାପରେ 2 ନମ୍ବର କିଏ ଦେଖିଲେ? ବାବରେ, ଦ୍ୱିତୀୟରେ ଯମୁନା ଦେଖି ବୋଲେ ପ୍ରଭୁ ମୁଇଁ ହୋଇଲି ମୁକ୍ତି, ବୋଲେ ପ୍ରଭୁ ମୁଇଁ ହୋଇଲି ମୁକ୍ତି। ଦ୍ୱିତୀୟରେ ଯମୁନା ଦେଖି ବୋଲେ ପ୍ରଭୁ ମୁଇଁ ହୋଇଲି ମୁକ୍ତି, ବୋଲେ ପ୍ରଭୁ ମୁଇଁ ହୋଇଲି ମୁକ୍ତି। ଏ ବଢ଼ିଲା ତାର ଜଳ ମୋର ଧୋଇଲା ପୟର, ବଢ଼ିଲା ତାର ଜଳ ମୋର ଧୋଇଲା ପୟର। ଦିନେ ମୋର ଜଳେ କରିବ କେଳି ସେ ବିଚାରି, ଦିନେ ମୋର ଜଳେ କରିବ କେଳି ସେ ବିଚାରି। କୃଷ୍ଣ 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 ବୋଲି, କୃଷ୍ଣ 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 ବୋଲି। ବାବା, ତମକୁ କାଣା କହି ବଡ଼େ ବର୍ଷେ କର। ତମେ ମୋର ଗୁରୁ ବାବା, ତମକୁ କାଣା କହି ବଡ଼େ ବର୍ଷେ କର। ମୁଇଁ ଗୁଟେ କଳାକାର। ହେଲା, ବାଜେ କର। ବାଜେ କର। ହଁ, ହଁ। ବାବରେ, ଗୁଟେ ଆଜ୍ଞା ମୁଁ ଆସିକରି କିଛି ପୁରସ୍କାର ଦେଇଛନ୍। ହଏ। ଭଗବାନ ତାଙ୍କ ସର୍ବ ମଙ୍ଗଳମୟ କରନ୍ତୁ ବୋଲାନ୍ ଦେଖବା। ହରି ବୋଲ। ଧନ ଧନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଉ ବୋଲାନ୍ ଦେଖବା। ହରି ବୋଲ। ବାବରେ, ବାহ। ବଜ୍ରୀ ବାଗୀଶଂ ବିପତ୍ତି ବିନାୟକଂ ବୃଦ୍ଧଶ୍ଚ ବୃଷଧ୍ୱଜଂ ବେଧା ବୈଶ୍ରବଣଂ ବୃଦ୍ଧନ୍ତ ବିବୁଧଂ ବୌଦ୍ଧ ସନ୍ତ ବୈଶ୍ୱାନରଃ। ହଏ। ବିଭାବରୀ ବିଭାବରୀ ଚ ବସୁଧା ବାୟୁଜଂ ବାଚସ୍ପତି ବନ୍ଦେ ବାସବଂ ସାନୁ ବିଭବତେ ବିଦ୍ୟାବପୁ ବର୍ଦ୍ଧନମ୍, ବିଦ୍ୟାବପୁ ବର୍ଦ୍ଧନମ୍, ବିଦ୍ୟାବପୁ ବର୍ଦ୍ଧନମ୍। ବାବରେ, ହେଲେ ଦଶ ଦିଗପାଳ, ସ୍ୱର୍ଗର 33 କୋଟି ଦେବତା, ବ୍ରହ୍ମା ବିଷ୍ଣୁ ମହେଶ୍ୱର, ଲକ୍ଷ୍ମୀ ସରସ୍ୱତୀ ସାବିତ୍ରୀ, ସେ ଆଜ୍ଞାଙ୍କର ସର୍ବମଙ୍ଗଳମୟ କରନ୍ତୁ ବୋଲାନ୍ ଦେଖବା। ହରି ବୋଲ। ତ ସହିତ ଆମର ଯେତେ ଶ୍ରୋତା ବନ୍ଧୁ ଅଛନ୍, ବାପା ମା ଭାଇ ଭଉଣୀ ସମସ୍ତଙ୍କର ମନବାଞ୍ଛା ପୂର୍ଣ୍ଣ କରନ୍ତୁ। ହରି ବୋଲ। ଭଗବାନ ବୋଲ ଆନନ୍ଦ ଦେଖବା। ହରି ବୋଲ। ଆର୍ ଥରେ ଆନନ୍ଦ ଦେଖବା। ହରି ବୋଲ। ବାବରେ, ତୃତୀୟ ନମ୍ବର ଭଗବାନଙ୍କୁ କିଏ ଦେଖଲା? କିଏ ଦେଖଲା? ବାବରେ, ତୃତୀୟରେ ଦେଖି କଦମ୍ବ, ବୋଲେ ପ୍ରଭୁ ମୋର ପୁରିଲା ଦମ୍ଭ, ବୋଲେ ପ୍ରଭୁ ମୋର ପୁରିଲା ଦମ୍ଭ। ଏ ତୃତୀୟରେ ଦେଖି କଦମ୍ବ, ବୋଲେ ପ୍ରଭୁ ମୋର ପୁରିଲା ଦମ୍ଭ, ବୋଲେ ପ୍ରଭୁ ମୋର ପୁରିଲା ଦମ୍ଭ। ଆର୍ କେତେ କାଳରୁ ମୁଁ ବାଟ ଚାହୁଁଥିଲି, କେତେ କାଳରୁ ମୁଁ ବାଟ ଚାହୁଁଥିଲି, ତୁମର ଦର୍ଶନେ ମୁକ୍ତି ପାଇଲି ସେ ବିଚାରି, ତୁମର ଦର୍ଶନେ ମୁକ୍ତି ପାଇଲି ସେ ବିଚାରି। କୃଷ୍ଣ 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 ବୋଲି, କୃଷ୍ଣ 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 ବୋଲି। ବାବରେ, ଭାବଗ୍ରାହୀ ସେ ଭକ୍ତଙ୍କର ସଖା, ଭାବ ଦେଖି ଦିଅନ୍ତି ଦେଖା ହୋ, ଭାବ ଦେଖି ସେ ଦିଅନ୍ତି ଦେଖା। ଏହିପରି ଗୋପେ ପ୍ରବେଶ ହୋଇଲେ, ଏହିପରି ଗୋପେ ପ୍ରବେଶ ହୋଇଲେ, ମୂର୍ଖ ବିପିନ ଲେଖିତେ ଭାଲି ସେ ବିଚାରି। ଏ ମୂର୍ଖ ବିପିନ ଲେଖିଛେ ଭାଲି ସେ ବିଚାରି। କୃଷ୍ଣ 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 ବୋଲି, କୃଷ୍ଣ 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 ବୋଲି। ବାବରେ, ତାହେଲେ ଆଜି ସେ କୃଷ୍ଣଙ୍କ ଲୀଳା ଆଜି ଆରମ୍ଭ କର୍ମା। ହରି ହେ। ଦିନେ ନନ୍ଦ ସୁତ କଦମ୍ବର ମୂଳେ, ରାଧା ରୂପ କାନ୍ତି ନେତ୍ରେ ଦେଖିଲି।